मल्लार तो कौट भी नहीं मुझे खोजिली कौट पाइल रात्रि तुम्हें कमी जान लो मल्लार बाहर अच्छा आउ तुम्हें एक कमी जान लो सी सुइसाइड करने को जाऊँगी रात्रि निश्चय खराब स्वप्न देखि थ रात्रि सब ठीक हो तुम चल शोब चल मुमि मो आखिक निंद आसव इत रात मो स्वामी घर को फेरी ना रास्त कौटी घूरी बुलते खाली से भगवान को ही जना तम कम तमें करदे रात्रि एथर जाओ सोई पड़ा काली जेमिति भी हो तुम मल्हार घर को फेरी आसब मनीष को कर्मर फल भोग पड़ो एक तू जिते शीघ्र मानबु एत शीघ्र ते दुखर मुक्ति मिल आ गोटे कथा मु तो डिवोर्स पे अपील करुँ मल्हार सहित तोर डिवोर्स हब जा समस्त सोइबो ताकू चला बाबा आपण किछि करंदु बाबा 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 हे प्रभु ये तो मल्लारबु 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 आखि खोल मल्लारबु उठ अरे जिते डाक भी शुणुना मल्लारबु मल्लारबु ये शोचना आउ कौन हो मल्लारबु आखि खोल ये रास्ता उपरे कहीं शोच मल्लारबु उठ ना निश्चय किसी गड़बड़ होते डाक भी शुणुना मत एक कथाटा घरे जन देवा पड़ो बाबू बाबू प्रत्यु साबू संध्या माँ बाबू प्रत्यु साबू संध्या माँ रेखा माँ रात्रि माँ किए कौटे अच दौड़ी आस देख मल्लारबूर कौन है आस अरे किए कौटी अच दौड़ी आस कहला काका कौन पार्टी कर पार्टी कहीं करूत देख लु ना कौन भूत नुह मल्लारबु मल्लार से रास्ता कड़े शो कौन कहल काका मल्लार मल्लार रास्ता कड़े शो हाँ हाँ रास्ता कड़े शो के तो डाकिले होश अच्छी ना मुझे जानपर कहीदी ना तुम समस्त को मल्लार बाहर अच्छा तुम मान भर मो क्या कहीं भी शुणल मल्लार मल्लार प्रत्युष एम ठिया देखु कौन जाओ देख मल्लार कौन है मुझे तुम्हें मैंने कहीं चाहन काले चंद्रकांत रागिबे एबे तो चंद्रकांत असल परीक्षा बेल तुम्हें कि मल्लार तुम्हें शुणु न कहपाई मल्लार डरी गल ना देख एम मजाक मत जम भी भल लगे एक्चुअली मुझे प्राक्टिस करी बाय द वे गोविंद काका भितर जाए मो विषय कहला परे समस्त रिएक्शन कौन थी कैसे आसबे कि नहीं डाउट सेपट देख से आसीगले कौन कर मन अच्छे ना कम ऑन स्टार्ट क्विक मल्लार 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 तुम कौन है
ତମେ ତମ ରାତ୍ରିକେ ଜାଣି କୁଆଡ଼େ ବି ଯାଇପାରିବନି। ଶୁଣ ମୋ କଥା, ରାତ୍ରି ସନ୍ଧ୍ୟା ପ୍ରତ୍ୟୁଷ ଆହି କାକା ଦେଖ, ସମସ୍ତେ ଦେଖ, ମଲ୍ଲାରକୁ ଯେତେ ଡାକିଲେ ବି ମଲ୍ଲାର ଶୁଣୁନାହାନ୍ତି। ମଲ୍ଲାର ତ ବଞ୍ଚିଛନ୍ତି। ଗୋବିନ୍ଦ କାକା, ହଁ ବାବୁ, ତମେ ଯାଅ ସିଗ୍ରେଟେ ଡାକ୍ତରଙ୍କୁ ଫୋନ୍ କର। ହଁ ଆଜ୍ଞା, ସାଙ୍ଗେ ସାଙ୍ଗେ ଫୋନ୍ କରିଦେଉଛି। ରାଧେ କୃଷ୍ଣ, ମଲ୍ଲାର କ'ଣ ଏଇଠି ଏମିତି ପଡ଼ି ରହିଥିବେ? ଚାଲୁନ ତାକୁ ଘରକୁ ନେଇଯିବା, ଲୋକମାନେ ଦେଖୁଛନ୍ତି, କ'ଣ ଭାବିବେ? ନାଇଁ, ସାହା ସେପଟେ ଆସିନାହାନ୍ତି, ସେପର୍ଯ୍ୟନ୍ତ ଆମେ ମଲ୍ଲାରକୁ ଘର ଭିତରୁ ନେଇପାରିବାନି। ମଲ୍ଲାର ତାହେଲେ ଚାଲି ଯାଆନ୍ତୁ, ମୋତେ ଛାଡ଼ି ଚାଲି ଯାଆନ୍ତୁ, ତମେମାନେ କେହି କିଛି ବି କରିପାରିବନି। ପ୍ରତ୍ୟୁଷ ବାବୁ, ଡାକ୍ତର ବାବୁଙ୍କୁ ଫୋନ୍ କଲି ଯେ ହେଲେ ତାଙ୍କୁ ଫୋନ୍ ଜମାରୁ ଲାଗୁନି। ଏବେ କ'ଣ ହବ? ମୁଁ ଜଣେ ଡକ୍ଟର, ବାବୁଙ୍କର କ'ଣ ହେଇଛି ଆପଣ ମୋତେ କୁହନ୍ତୁ। ଭଲ ହେଲା ଆପଣ ଆସିଗଲେ, ପ୍ଲିଜ୍ ଟିକେ ଦେଖନ୍ତୁ ତାଙ୍କର କ'ଣ ହେଇଛି। ଆପଣମାନେ ଟିକେ ସାଇଡ଼୍ ଦିଅନ୍ତୁ। ଏ ବାବୁଙ୍କ କଣ୍ଡିସନ ତ ବହୁତ ଖରାପ, ବୋଧେ ଖିଆ ପିଆ କରୁନାହାନ୍ତି ବାବୁ, ସେଇଥିପାଇଁ ଏତେ ୱିକ୍ ହେଇ ପଡ଼ିଛନ୍ତି। ପ୍ରତ୍ୟୁଷ ଚାଲ, ମଲ୍ଲାରଙ୍କୁ ଆମେ ହସ୍ପିଟାଲ ନେଇଯିବା। ହଁ, ମୁଁ ଆମ୍ବୁଲାନ୍ସ ଫୋନ୍ କରୁଛି। ଦେଖନ୍ତୁ, ସେତିକି ସମୟ ନାହିଁ, ଯେତେ ଶୀଘ୍ର ସମ୍ଭବ ତାଙ୍କ ଘର ଭିତରକୁ ନେଇ ଖାଇବାକୁ ଦେଇ ଟିକେ ରେଷ୍ଟ ଦିଅନ୍ତୁ, ଦେଖିବେ ସେ ଖୁବ୍ ଶୀଘ୍ର ସୁସ୍ଥ ହେଇଯିବେ। ଶୁଣୁଛ ତ ତମେମାନେ, ଡକ୍ଟର କ'ଣ କହୁଛନ୍ତି, ଜଲ୍ଦି କିଛି କର। ପ୍ରତ୍ୟୁଷ ଚାଲ, ମଲ୍ଲାରଙ୍କୁ ଘର ଭିତରକୁ ନେଇଯିବା। ନାଇଁ, ତମ ମାମୁଙ୍କ ଇଚ୍ଛା ବିରୋଧରେ ମୁଁ କିଛି ବି ଡିସିସନ୍ ନେଇପାରିବିନି। ଆରେ ଚନ୍ଦ୍ରକାନ୍ତଙ୍କ କଥା ଭାବିଲା ବେଳକୁ ଏ ମଲ୍ଲାର ବଞ୍ଚିଥିଲେ ତ? ମଲ୍ଲାରଙ୍କର କିଛି ହେଇଗଲେ ବି ଏମାନେ କେହି କିଛି କରିବେନି। ଏ ଘର ଆମର ନୁହଁ, ମାମୁଙ୍କର, ତମ ବାପାଙ୍କର, ତମେ ତ ଜାଣିଛ ତାଙ୍କୁ। ଆରେ ଚନ୍ଦ୍ରକାନ୍ତ କ'ଣ କହିବେ? ତମମାନେ ଥରେ ଭାବିକି ଦେଖ, ଆଜି ଯଦି ମଲ୍ଲାର କିଛି ହେଇଯାଏ ତାହେଲେ ପୋଲିସ ଆସି ଚନ୍ଦ୍ରକାନ୍ତଙ୍କୁ ହିଁ ବାନ୍ଧିବ। ପ୍ରତ୍ୟୁଷ ଚାଲ, ମଲ୍ଲାରଙ୍କୁ ଘର ଭିତରକୁ ନେଇଯିବା। ହଉ ଚାଲ। ନାଇଁ, ଘର ଭିତରକୁ ଯିବେନି। ଚନ୍ଦ୍ରକାନ୍ତ, ସିଏ ହଉଛି ତମ ଜ୍ୱାଇଁ, ଆଜି ଯଦି ତାର କିଛି ହେଇଯାଏ ତାହେଲେ ତମକୁ ଭଲ ଲାଗିବ ତ? ଡାଡି, ମୁଁ ଆପଣଙ୍କ ହାତ ଯୋଡ଼ୁଛି, ବଞ୍ଚେଇ ଦିଅ ମୋ ମଲ୍ଲାରକୁ। ମାମୁଁ, ଯାହା ଡିସିସନ ନେବା କଥା ଆପଣ ଶୀଘ୍ର ନିଅନ୍ତୁ, ପ୍ଲିଜ୍ ମାମୁଁ, ଆପଣ ହଁ କହିଦିଅନ୍ତୁ। ଆଟଲିଷ୍ଟ ଜଣେ ମଣିଷ ହିସାବରେ ମାନବିକତା ଦୃଷ୍ଟିରୁ ତ କିଛି କରନ୍ତୁ। ଯାହା ତମକୁ ଠିକ ଲାଗୁଛି ସେଇଆ କର। ମୁଁ ତ ଭାବିଥିଲି ଏ ଜନ୍ମରେ ତମ ସହିତ ମୋର ଆଉ କେବେ ବି ଦେଖା ହବନି। କାକା, ମଲ୍ଲାରଙ୍କ ପାଇଁ କ'ଣ ଖାଇବାର ବ୍ୟବସ୍ଥା କର। ହଁ, ଖାଇଦିଅ ନା ମଲ୍ଲାର, କାହିଁକି ଏମିତି ପିଲାଙ୍କ ଭଳି ହଉଛ? ହଁ, ତାଙ୍କୁ ଭଲ କି କୁହନ୍ତୁ, ଖାଇଲେନି ପିଲେନି ବୋଲି ତ ତାଙ୍କର ଏଇ କଣ୍ଡିସନ ହେଲା। ବେଶୀ ଏକ୍ସାଇଟମେଣ୍ଟ ହବାଟା ତାଙ୍କ ପାଇଁ ଖରାପ, ଆପଣମାନେ ସମସ୍ତେ ତାଙ୍କର ପ୍ରପର କେୟାର ନେବେ। ଏଥର ମୁଁ ଫିସ୍ଟା ଦେଇଦେଲେ ମୁଁ ଚାଲିଯାଏ। ଇଡିଏଟ୍, ଏତିକି ନାଟକ କରିବା ପାଇଁ ମୋଠୁ ମୋ ସୁନା ମୁଦି ନେଇଗଲା। ସନ୍ଧ୍ୟା, ଯଦି ପାରିବ ମୋତେ କ୍ଷମା କରିଦେବ। ଯଦି କ୍ଷମା ମାଗିବାର ଅଛି ତାହେଲେ ମାମୁଙ୍କୁ ମାଗ। ଆରେ ମଲ୍ଲାର, ତମେ ପୁଣି ଥରେ ଫେରିଆସିଲ? ମୋ ପାପ କର୍ମର ଫଳ ଭୋଗିବା ପାଇଁ ମୋତେ ଆସିବାକୁ ପଡ଼ିଲା। ଚାଲ, ଆଟଲିଷ୍ଟ ତମ କର୍ମଟା ଗୋଟେ ପାପିର ବୋଲି ତମେ ରିଅଲାଇଜ୍ ତ କରିପାରିଲ। ସ୍ୱସ୍ତିକ, ମଉକା ପାଇଛୁ ବୋଲି ମନକୁ ଯାହା ଆସୁଛି କହୁଛୁ। ରାତିରେ ତୁ ମଲ୍ଲାରଙ୍କ ପ୍ଲେଟ୍ରେ କ'ଣ ସବୁ ଖାଇବାକୁ ଦେଇଛୁ? ଆରେ ବା, ବହୁତ ଟେଷ୍ଟ। ବୁଝିଲ ମଲ୍ଲାର,
ଯଦି ପାପ କର୍ମର ଫଳଟା ଏମିତି ରସଗୋଲା ଭଳିଆ ମିଠା ହେଇଥିବ ନା, ତାହେଲେ କିଏ ବା ନ ଖାଇବାକୁ ଚାହିଁବ। ସନ୍ଧ୍ୟା, ତତେ ଏତେ ଶୀଘ୍ର ମୁକ୍ତି ମିଳୁନି ନା, ବରଂ ୟାଠୁ ବଡ଼ ବଡ଼ ଅସୁବିଧାକୁ ସାମ୍ନା କରିବା ପାଇଁ ତୋ ମନକୁ ପଥରଠୁ ବି ଆହୁରି ଷ୍ଟ୍ରଙ୍ଗ କରିଦିଏ। ମୁଁ ଜାଣେ ଏ ଘରେ କେହି ବି ଚାହୁଁନାହାନ୍ତି କି ମୁଁ ଏଠି ରୁହେ ବୋଲି। ଠିକ ଅଛି, ମୁଁ ଚାଲିଯିବି ଏଠୁ। ନାଇଁ ମଲ୍ଲାର, ତମେ ଏଇ କଣ୍ଡିସନରେ ଯାଇପାରିବନି। ମୁଁ ଚାଲିଯିବି। ତମକୁ ଯିବାକୁ ପଡ଼ିବ ମଲ୍ଲାର, ଆଜି ନହେଲେ ଦୁଇ ଦିନ ପରେ। ମୁଁ ବାହାରକୁ ଯାଉଛି, ଫେରିକି ଦେଖିବି ଯେମିତି ଏ ଘରେ ତମେ ନଥିବ। ତମେ କୁଆଡ଼େ ବାହାରକୁ ଯାଉଛ? ଗୋଟେ କାମରେ, ଦିନେ କି ଦୁଇ ଦିନ ମୋତେ ବାହାରେ ରହିବାକୁ ପଡ଼ିବ। ୟା ଭିତରେ ଆପଣ ଯେମିତି ମଲ୍ଲାରକୁ ବୁଝେଇଦେବେ ଯେ ଦୁଇ ଦିନ ଭିତରେ ଯେମିତି ଘର ଛାଡ଼ି ଚାଲିଯାଏ। ବାବୁ, ମୋତେ ବ୍ୟାଗ୍ ଗୁଡ଼ା ଦିଅନ୍ତୁ, ମୁଁ ନେଇଯିବି। ମୁଁ ବି ଦେଖିବି ଆପଣ ମୋତେ କେମିତି ଏ ଘରୁ ବାହାର କରିଦେବେ। କିଛି ଭଲ ହେଲାନି ରେ ମା, ମଲ୍ଲାର ତା ପ୍ଲାନିଂରେ ସଫଳ ହେଇଗଲା। ପ୍ଲାନିଂ ତା ନୁହନ୍ତେ କ'ଣ, ତା ଦେହ ଖରାପ ହେବା, ବେହୋସ ହେବା, ଏସବୁ ତ ଗୋଟେ ବାହାନା। ମୁଁ ଆଉ କାହାକୁ ଡରୁନି ବାବା, କାହିଁକି ଜାଣିଛନ୍ତି? କାରଣ ମା ମୋ ସହିତ ଅଛନ୍ତି, ଆଉ ଯେତେ ବଡ଼ ବିପଦ ଆସିଲେ ବି ସିଏ ମୋତେ ବଞ୍ଚେଇବେ। ରାଧେ କୃଷ୍ଣ, ବ୍ୟସ୍ତ ହେଲେ କିଛି ହବନି ମିତୁ, ଏଇଟା ହିଁ ଠିକ ସମୟ। କ'ଣ କହୁଛ ଏଇ, ଏତେ ସବୁ ଘଟିଗଲା ପରେ ବି ତମେ ପୁଣି ସେ ସନ୍ଧ୍ୟା ପଛରେ ପଡ଼ିଛ? ତମେ ଜାଣିବା କିଛି ଦରକାର ନାହିଁ, ତମେ ଯାଅ ଏଠୁ। ଆମ ଲାଇଫର ସବୁ ଚିନ୍ତା ତ ମୋର ନା, ତମର କ'ଣ ଅଛି? କୌଣସି କଥାରେ ତମର ମୁଣ୍ଡ ପୁରେଇବା କିଛି ଦରକାର ନାହିଁ, ଯାଅ। ସ୍ୱରାଜ, ସ୍ୱରାଜ! ରାଧେ କୃଷ୍ଣ, ମିତୁ ତୋର କଥାରେ ଧାଡ଼ି ଛାଡ଼ି ନାହିଁ, ଦେଖିଲୁ ତୋ ପିଲାଟା କେମିତି ରାଗି ପଳେଇଗଲା? ଗଲେ ଯାଆନ୍ତୁ। ହଁ, ତମେ କ'ଣ କହୁଥିଲ ଭାଇ? ଏବେ ମୋ ପ୍ଲାନ୍ଟା କ'ଣ ଶୁଣ। ଭଲ ହେଲା ସନ୍ଧ୍ୟା ରୁମ୍ରେ ନାହାନ୍ତି, ମୁଁ ତାକୁ ସରପ୍ରାଇଜ୍ ଦେବି। ସନ୍ଧ୍ୟା, ମୋର ପୁରା ବିଶ୍ୱାସ ଏ ଗିଫ୍ଟଟା ତମକୁ ବହୁତ ପସନ୍ଦ ଆସିବ। ସନ୍ଧ୍ୟା! ଆରେ ବାଃ, ତମେ ତ ଆଜି ଠିକ୍ ଟାଇମ୍ରେ ଆସିଛ। ନିଅ ଆଳତୀ, ନିଅ ସେମିତି କିଛି ନାହିଁ, ବାବା ଭୋଗ ଲଗେଇଥିଲେ। ଓ, ମୁଁ ହେଲେ ବୋଧେ କିଛି ସ୍ପେଶାଲ ଖୁସି ଖବର ଅଛି। ଆଚ୍ଛା, ଆଉ ଗୋଟେ କଥା କୁହ, ତମର ହସ ସମୟରେ ଆଉ ଟିକେ ହସ ଦେଖିବା ପାଇଁ ମୁଁ ତମକୁ ଗୋଟେ ଜିନିଷ ଦେବି। କ'ଣ ଦେଖ? ଏମିତି ନୁହଁ, ସରପ୍ରାଇଜ ଦେବି। ସରପ୍ରାଇଜ? ଓକେ। ଆଖି ବନ୍ଦ କର, ମୁଁ କହିଲେ ଖୋଲିବ, ହେଲା? ଠିକ ଅଛି, ଆଖି ବନ୍ଦ କରି ଏବେ ଦିଅ। ଓକେ। ରେଡି? 3, 2, 1। ଆରେ ବାଃ, ବହୁତ ସୁନ୍ଦର ହେଇଛି, ତମ ଗିଫ୍ଟ ତ ମୋ ମନ ପୁରା ଖୁସି କରିଦେଲା। ଜାଣିଲେ ସନ୍ଧ୍ୟା, ତମେ ଗିଫ୍ଟଟା ଦେଖିଲେ ବହୁତ ଖୁସି ହେବ। ମୁଁ ଚାହୁଁଛି ତମେ ମୋତେ ତମ ଆଖି ସାମ୍ନାରେ ସବୁବେଳେ ରଖ,
आउ आमे जो स्वप्न देखिछे ताको तमे गोटे सुंदर रूप दियो हेले संध्या सदिन केबे आसीबो जे मते बहुत व्यस्त लागिलाणि मु केमिति कहिबि सेइटा त भगवान का हातर कथा ना सेइति भए त भगवान धरि तम पाखु नै आसी तमे ताको पछारिबो आ मन जणै दो हेला छाड़ मत दिन सारा बेड्रे शरक्त लगे जाओ मो मद बोतल और ग्लास नहीं आस तमें मद पीब हाँ मल्हार तमें कष्ट घर को आस डी तो ये भी तुमको क्षमा भी करना तापर भी तुम जब मद पीब घर लोक मान तो तुमको किए देखी नब ताले से माने पूरी तरह तुमको एक घर बाहर कर देबे तमे बेकार तरह चिंता करछो राते एटलीस्ट ए घरे जणे लोक चाहिबो ने केबे भी मोई घरु चल जाय बोली काहे कि ना ता मन बहुत कोमल किए ते तम भौनी संध्या आज ही संध्या रो बहुत प्रशंसा करछो किंतु तिने तमे त तको मर्डर करिया पे चेष्टा करथलो हां किंतु सक्सेस है इन फ्यूचर जदि चांस मिले ताले ए कामटा को मु निश्चय पूरा कर देबी मला नै मु तमको पीबा को देबिनी छाड़ तक रात्रि छाड़ मते नै रात्रि मते छाड़ हट मला तमे जदि मो कथा न मानिबो ताले मु संध्या को जाई कि सब सत कह देबी तापरे से माने तमको एक घर धक्का दे बाहर कर देबे तमे मल्हार को धमक दोचो मल्हार पटनायक को एबे तमे बुझी जीव मल्हार सहित शत्रुता करले कोनो फल मिलिथाय वेट नहीं मला तमें कौन करिया को जाऊ छ सेम के किछ भी करा नहीं मला मला रोई जा तमें नहीं मला छोड़ो मते तमें आज कल बहुत कथा कहो रात्रि तमें भी बुद्धि सिखिबा दरकार नहीं छोड़ दियो मला छोड़ो मला छोड़ो मते मला छोड़ दियो मला प्रत्युष किए एमती पार्टी कर रात्रि पार्टी कर चल देखा नहीं नहीं तमें रुह मु देखु चाहे तुम्हें मुद्रा तुम आखि सामने सब बड़े रख आम जो स्वप्न देखी ताको तुम्हें गोटे सुंदर रूप दि सब खुशी सब स्वप्न कौन केवल प्रत्युष आ संध्यार मिताली विश्वास जितियापाई यहाँ मोप गोटे भल सोच आप सी भी जाणी पचे भूल हो तार सब डिशन में मुझे अच्छे एवं चंद्रकांत गोटे कम बाहर को जा आमको बाधा दवापे कहीं भी नहांती एबे ठीक समय से तांत्रिक बाबा को तू डाकी दे आउ संध्या सी कौन चुप बसिबो राधे कृष्णा से माने समस्ते मल्हार चिंता रे व्यस्त अछंती ए कामरे कहीं भी मुंडो पुरेबेनी मल्हार मल्हार छाड़ो मते बहुत कष्ट हो जे मल्हार सिकिला बुद्धि हां सिकिला
किए भी मल्हार पटनायक लाइफ रे इंटरफेयर करू से कथा मल्हार पटनायक पसंद करेनी प्लीज मल्हार मते दया करो मल्हार बहुत कष्ट होची मल्हार छोड़ो मते